ໂຍມຮູ້ຈັກບໍ່ວ່າ ການທີ່ເຮົາໄດ້ເກີດມາຍັງໂລກໃບນີ້ ມັນກໍຄືການທົດສອບຈາກເບື້ອງບົນເດ້. ເຮັດໃຫ້ເຮົາເກີດມາພໍ້ເຖິງຄວາມສຸກ ພໍ້ເຖິງຄວາມທຸກ. ຄວາມສຸກຂອງເຮົາຄືຫຍັງ? ຄວາມສຸກກໍຄືໄດ້ຢູ່ພ້ອມໜ້າພ້ອມຕາກັບຄົນໃນຄອບຄົວ ກັບເພື່ອນໆມິດສະຫາຍທັງຫຼາຍ ລວມໄປເຖິງເນື້ອຄູ່ຊີວິດຂອງເຮົາ. ຄວາມທຸກຄືຫຍັງ ຮູ້ຈັກບໍ່? ບາດທີນີ້ ຄວາມທຸກກໍຄືການໄດ້ເຫັນການພັດພາກ. ໃນຊີວິດຂອງເຮົາ ເຮົາກໍຊິເຫັນແບບນີ້ລະ ຈົນວ່າຊິເບິດ. ເລີ່ມຕົ້ນຕັ້ງແຕ່ປູ່ທວດຂອງເຮົາ, ຕາຍາຍຂອງເຮົາ, ພໍ່ແມ່ຂອງເຮົາ, ນ້າອາຂອງເຮົາ, ລວມໄປເຖິງເນື້ອຄູ່ຊີວິດຂອງເຮົາ ທີ່ທະຍອຍລົ້ມຫາຍຕາຍຈາກ. ເຮົາເກີດທຸກບໍ່ບາດທີນີ້? ຄັນຄົນຍັງຕັດໂຕນີ້ບໍ່ໄດ້ກໍທຸກ. ຄັນຄົນຕັດໄດ້ກໍຊິຮູ້ຈັກວ່າມັນເປັນສັດຈະທຳຊີວິດ, ມີເກີດແກ່ເຈັບຕາຍເປັນທຳມະດາ. ເພາະວ່າທຸກສິ່ງທຸກຢ່າງໃນໂລກໃບນີ້ມັນບໍ່ຈີລັງ. 10 ປີຫຼິ້ນນ້ຳບໍ່ໜາວ, 20 ປີຫຼິ້ນສາວບໍ່ເບື່ອ, 30 ປີບໍ່ເບື່ອສັງຂານ, 40 ປີໄປໄຮ່ບໍ່ທອດຂາ, 50 ປີໄປນາບໍ່ທອດຫຸ່ຍ, 60 ປີລະເປົ່າຄຸຍບໍ່ດັງ, 70 ປີຕີລະຄັງກະບໍ່ມ່ວນ, 80 ປີຫູໜວກແລ່ນມາຫາ, 90 ປີໄຂ້ບໍ່ໄຂ້ກະປ່ວຍ, 100 ປີປ່ວຍບໍ່ປ່ວຍກະຕາຍ.